नमस्कार दर्शक बंधु आपण मानंकु आउ एक नुआ राशि भिडियो रे पुणी थे स्वागत। दर्शक बंधु आपण मानंकर प्रत्येकटी असुविधा एपेठू समाधान हेबापई लागिबो। प्रत्येकटी मनोवांछा वर्तमान ठारू सबुगुड़िक सफल हेबापई लागिबो, सबुगुड़िक परिपूर्ण हेबापई लागिबो। मनरे जो भी किसी अभिलाष आपण माने पूर्वर रखी से सबुगुड़िक निश्चित भाव में यही अल्प किछि दिन मध्य से सबुगुड़िक सतरे परिणत हेब। दर्शक बंधु जदि आपण माने नुआ कार्य आरंभ करथिले वर्तमान समय रे आपण माने से कार्यटी को करबा को चाहुथिले मात्र कोनोसी प्रकार असुविधा फल से कार्य आपण माने सफल हो पारु नथिले बा से कार्यटी को आपण माने आरंभ करि पारु नथिले। एभली क्षेत्र रे आपण माने आसुथिबा एही जागर अर्थात देवदेव महादेवंकर सबुठारु वर्षर सबुठारु बड़ पर्व जागर जहार परवर्ती समय रे आपण माने निज जीवनर उन्नति बा निज जीवनर गतिपथ पूरापूरी परिवर्तन हेला भली लागिबो एवं आपण जो भी किसी कार्य हाथ देबे से सबु कार्य निश्चित भाव में बहु लाभ आपण को नहीं पहुँचाइब एवं आपण वर्तमान जो पदस्थ बा जो पदरे आपण माने अछंती बहु उच्च पदवी को आपण माने बहु कम दिन मध्य बा बहु कम समय मध्य पहुँची जाई पारिबे। दर्शक बंधु आजिर एही भिडियो रे आपण माने जानिबा पई पाइबे जे वर्तमान आपणकर कुंडली रे कौन चलीछि एवं वर्तमान समय रे बा एही आगामी बुधवार जागर पर्व देवदेव महादेवंकर वर्षर सबुठारु बड़ जागर पर्व आपण माने जानिबा पई पाइबे एही जागर पर्व रे केउ चारोटी राशि व्यक्तिविशेष मानकर उन्नति हेबा पई लागिबो एवं सेमाने निज जीवनर सब प्रकार अभिलाष को दूर करी से सबको पूर्ण करि नै पारिबे। तेबे दर्शक बंधु डेरी न करी एही भिडियोटी को एबे ही गोटे लाइक करंतु एवं एही भिडियोटी को शेष पर्यंत देखंतु। दर्शक बंधु एही भिडियो रे थिबा राशि माने जे आपण माने एही राशि रो अंतर्भुक्त अटंती तेबे तळे कमेंट बॉक्स रे हर हर महादेव कमेंट करिबा पई अनुरोध। तेबे दर्शक बंधु आसंतु आमे जानि रखिबा जे नंबर 1 रे केउ राशिटी रहुछि। दर्शक बंधु नंबर 1 रे जो राशि रहुछि ता हेउछि वृष राशि। वृष राशि सप्तम रे बृहस्पति ग्रह अच्छी एवं तृतीय रे मंगल ग्रहर अवस्थान रही जहाँ फल यही जागर परवर्ती समय रे निश्चित भाव में वृष राशि व्यक्तिविशेष मानकर जीवन में एक विराट परिवर्तन आसबार बड़ संभावना रही जहाँ फल वृष राशि व्यक्तिविशेष माने यदि कौन प्रकार नुआ कार्य आरंभ करथिले यथा नुआ व्यवसाय बा नुआ किछि संस्थार से माने जोग देइथिले सेथिरे सफल हेबार अधिक संभावना आगामी समय से रहिबो। सेमाने जदि विद्यार्थी थिले विद्या अध्ययन करुथिले कौन प्रकार परीक्षा को सेमाने उत्तीर्ण करबा पई चेष्टा करुथिले तेबे मध्य वृष राशि व्यक्तिविशेष मानकर पई समयटी बहुत भल रहिछि। सेमाने निश्चित भाव में पछघुंचा न देई वर्तमान करुथिबा कार्यटी को अधिक मनोबल सहित बा अधिक परिश्रमर सहित से कार्यटी को करिबार आवश्यकता रही। तेणु जदि आपणकर वर्तमान समय रे कौन कार्य करुछंती अति द्रुत गति से कार्यटी को करि चलंतु कारण वर्तमान समय रे आपणकर जीवन रे एक बड़ परिवर्तन आसीबार संभावना रही जहाँकि एही वर्षर सबुठारु बड़ परिवर्तन साब्यस्त हेबो एवं एही परिवर्तन आपणकर जीवन को पूरापूरी भाव में चेंज करदेवार सामर्थ्य रखी। तेणु आपण माने भविष्य में कौन करेंगे यही अल्प किछि दिन मध्य तार आभास आपण मानंकु मिल जिवो। दर्शक बंधु नंबर 2 रे जो राशि रहुछि ताहा हेउछि कर्कट राशि। कर्कट राशि व्यक्तिविशेष माने बहुत सचोट होइथांती। एमाने कथा कही काहाकु भुलाइबा बा कौनसी प्रकार निंदा अपमान अन्य व्यक्ति को देबा एभली कार्य कर्कट राशि व्यक्तिविशेष माने केबे भी करि नथांती। यदि आपणर कर्कट राशि व्यक्ति अटंती तेबे एही कथा को आपण माने निश्चित भाव में अनुभव करि पारुथिबे। आपण मानंकु कहि रखुछि जे आगामी बा एही जागर
ଅର୍ଥାତ୍ ଏହି ବୁଧବାର ଦିନ ଦେବଦେବ ମହାଦେବଙ୍କର ଜାଗର ଉପଲକ୍ଷେ ଆପଣମାନଙ୍କର ଜୀବନରେ ନିଶ୍ଚିତ ଭାବରେ ଏପରି କିଛି ପରିବର୍ତ୍ତନ ଆସିବ ଯାହାକି ଆପଣଙ୍କର ଆର୍ଥିକ ସମସ୍ୟାକୁ ପୁରାପୁରି ଭାବରେ ଦୂର କରିଦେବ। ମନରେ ଯେଉଁ ବି କିଛି ନକାରାତ୍ମକ ଚିନ୍ତା ଆପଣମାନଙ୍କର ପୂର୍ବରୁ ଆସୁଥିଲା ସେ ସବୁ ଚିନ୍ତା ଦୂରେଇ ଯିବ। କୌଣସି କଥାକୁ ନେଇ ଯଦି ଆପଣମାନଙ୍କର ମନରେ ଏକ ଚିନ୍ତା ଥିଲା ଏବଂ ଆପଣଙ୍କର ଅପୂରଣୀୟ କାର୍ଯ୍ୟ ପାଇଁ ଆପଣମାନେ ନିଶ୍ଚିତ ଭାବରେ ମନସ୍ତାପ କରୁଥିଲେ ଏବଂ ଆପଣଙ୍କର ମନ ସବୁବେଳେ ଚିନ୍ତିତ ରହୁଥିଲା, କିଛି କରିବାକୁ ବା କୌଣସି ନୂଆ ଜାଗାକୁ ଭ୍ରମଣ କରିବାକୁ ଆପଣ ଇଚ୍ଛୁକ ପ୍ରକାଶ କରୁନଥିଲେ, କୌଣସି ବ୍ୟକ୍ତିବିଶେଷମାନଙ୍କର ସହିତ ମିଶୁନଥିଲେ, ସଦାସର୍ବଦା ଆପଣ ନିଜ କାମ ଏବଂ ନିଜ ଭିତରେ ବଞ୍ଚୁଥିଲେ, ତେବେ ଆଗାମୀ ସମୟରେ ଆପଣମାନଙ୍କର ଜୀବନରେ ନିଶ୍ଚିତ ଭାବରେ ଆପଣମାନଙ୍କର ମନସ୍କାମନା ଅନୁସାରେ ଆପଣମାନେ ଫଳ ପାଇବାକୁ ଲାଗିବେ ଏବଂ ଆପଣମାନଙ୍କର ସବୁ ଦୁଃଖ ଦୁର୍ଦ୍ଦଶା ଏହି ଦେବଦେବ ମହାଦେବଙ୍କର କୃପାରୁ ନିଶ୍ଚିତ ଭାବରେ ଦୂର ହୋଇଯିବ। ତେଣୁ ଆପଣମାନେ ଚିନ୍ତା ନ କରି ନିଶ୍ଚିତ ଭାବରେ ଯେଉଁ ବି କାର୍ଯ୍ୟରେ ଆପଣମାନେ ନିୟୋଜିତ ଅଛନ୍ତି ସେ କାର୍ଯ୍ୟରେ ଆପଣମାନେ ନିଜର 100% ଚେଷ୍ଟା ଜାରି ରଖନ୍ତୁ। ଆଗାମୀ ସମୟଟି ଆପଣଙ୍କ ପାଇଁ ମଧ୍ୟ ବହୁତ ଭଲ ରହିବା ପାଇଁ ଲାଗିବ। ଯଦି ଆପଣମାନେ ବି କର୍କଟ ରାଶିର ବ୍ୟକ୍ତି ଅଟନ୍ତି ତେବେ ତଳେ କମେଣ୍ଟ ବକ୍ସରେ ହର ହର ମହାଦେବ କମେଣ୍ଟଟି କରିବା ପାଇଁ ଅନୁରୋଧ। ଦର୍ଶକ ବନ୍ଧୁ, ନମ୍ବର 3ରେ ଯେଉଁ ରାଶି ରହୁଛି ତାହା ହେଉଛି ଧନୁରାଶି। ଧନୁରାଶିର ବ୍ୟକ୍ତିବିଶେଷମାନେ ଶାରୀରିକ କ୍ଷେତ୍ରରେ ବହୁତ ଶକ୍ତିଶାଳୀ ହୋଇଥାନ୍ତି ଏବଂ ଧନୁରାଶିର ବ୍ୟକ୍ତିବିଶେଷମାନେ ହାତ ଦେଇଥିବା ସବୁ କାର୍ଯ୍ୟଟିକୁ ଯେଉଁ ବି କାର୍ଯ୍ୟରେ ସେମାନେ ହାତ ଦିଅନ୍ତି ସେ କାର୍ଯ୍ୟଟିକୁ ସେମାନେ ନିଶ୍ଚିତ ଭାବରେ ସଫଳ କରିନେଇ ପାରିଥାନ୍ତି ଏବଂ ଆପଣମାନଙ୍କୁ କହି ରଖୁଛି ଯେ ଧନୁରାଶିର ବ୍ୟକ୍ତିବିଶେଷମାନେ ବହୁତ ଚାଲାକ ମଧ୍ୟ ହୋଇଥାନ୍ତି। ଏହି ରାଶିର ବ୍ୟକ୍ତିବିଶେଷମାନଙ୍କର ବୁଦ୍ଧିମତ୍ତା ଅନ୍ୟ ବ୍ୟକ୍ତିମାନଙ୍କର ତୁଳନାରେ ବହୁତ ଅଧିକ ଥାଏ। ତେଣୁ ଯଦି ଆପଣମାନେ ଧନୁରାଶିର ବ୍ୟକ୍ତି ଅଟନ୍ତି ତେବେ ନିଶ୍ଚିତ ଭାବରେ ତଳେ କମେଣ୍ଟ ବକ୍ସରେ ହର ହର ମହାଦେବ କମେଣ୍ଟଟି କରନ୍ତୁ। ଆପଣମାନଙ୍କର ଭବିଷ୍ୟତ ଆଗାମୀ ସମୟରେ ସୁନା ଭଳି ଚମକିବା ପାଇଁ ଯାଉଛି ଏବଂ ଆପଣମାନଙ୍କର ସବୁ ଅସୁବିଧା ନିଶ୍ଚିତ ଭାବରେ ଭୋଳାଶଙ୍କର ଦୂର କରିବାକୁ ଲାଗିବେ ଏବଂ କୌଣସି ପ୍ରକାରର ମନବାଞ୍ଛା ଯଦି ଆପଣ ପୂର୍ବରୁ ବାନ୍ଧିଥିଲେ ତେବେ ନିଶ୍ଚିତ ଭାବରେ ଏହି ଜାଗର ଦିନ ଶିବଙ୍କର ମନ୍ଦିରକୁ ଯାଇ ବୃଷଭ କାନରେ ସେହି ପଦଟିଏ କଥା କହିଦିଅନ୍ତୁ। ନିଶ୍ଚିତ ଭାବରେ ଆପଣମାନଙ୍କର ମନସ୍କାମନା ପୂର୍ଣ୍ଣ ହୋଇଯିବ। ଦର୍ଶକ ବନ୍ଧୁ, ନମ୍ବର 4ରେ ଯେଉଁ ରାଶି ରହୁଛି ତାହା ହେଉଛି ମକର ରାଶି। ମକର ରାଶିର ବ୍ୟକ୍ତିବିଶେଷମାନଙ୍କୁ କହି ରଖୁଛି ଯେ ଏହି ଜାଗର ଉପଲକ୍ଷେ ବା ଏହି ଜାଗରର ଯେଉଁ ପର୍ବ ରହିଛି ତାହା ଉପଲକ୍ଷେ ଯଦି ଆପଣମାନେ କୌଣସି ବା ନିଜ ଆଖପାଖରେ ଥିବା ନିରୀହ ପଶୁମାନଙ୍କୁ କିଛି ଖାଇବା ପାଇଁ ଦେଉଛନ୍ତି ତେବେ ନିଶ୍ଚିତ ଭାବରେ ଏହା ଆପଣମାନଙ୍କର ଏକ ବଡ଼ ମଙ୍ଗଳ କରିବ ଏବଂ ଆପଣମାନଙ୍କର ସବୁ ପ୍ରକାରର ଗ୍ରହରିଷ୍ଟକୁ ଖଣ୍ଡନ କରିବ। ଯଦି ଆପଣମାନେ ଛୋଟ ପିଲାମାନଙ୍କୁ ମଧ୍ୟ ଖାଇବା ପାଇଁ ଦେଉଛନ୍ତି ତେବେ ଏହା ଆପଣଙ୍କର ଜୀବନରେ ମଧ୍ୟ ସବୁ ପ୍ରକାରର ଯେଉଁ ବି ଅସୁବିଧା ଆପଣଙ୍କର ଥିଲା ବା ଆପଣ ଯେଉଁ ସବୁ ଜିନିଷ ଆପଣମାନଙ୍କୁ ନିଜ କାର୍ଯ୍ୟରୁ ବା ନିଜ ମନବାଞ୍ଛାରୁ ଦୂରେଇ ରଖୁଥିଲା, ଯେଉଁ ବି କିଛି କାର୍ଯ୍ୟ ଆପଣମାନେ କରିବା ପାଇଁ ଚେଷ୍ଟା କରୁଥିଲେ, ଯେଉଁ ଛୋଟ ଛୋଟ ଜିନିଷ ପାଇଁ ସେ କାର୍ଯ୍ୟଟି ଅଟକି ଯାଉଥିଲା, ଏସବୁ ପ୍ରକାରର ରିଷ୍ଟ ଯଦି ଆପଣମାନଙ୍କ ସହିତ ଘଟୁଥିଲା ତେବେ ଆପଣମାନେ କୌଣସି ବୁଲା ଗୋରୁ କିମ୍ବା ଆପଣଙ୍କର ପରିବାରରେ ଥିବା ଛୋଟ ପିଲାମାନଙ୍କୁ କିଛିଟା ସୁଆଦିଆ ଖାଦ୍ୟ ଆପଣ ଖାଇବା ପାଇଁ ଦିଅନ୍ତୁ। ସେମାନଙ୍କର ମନକୁ ଖୁସିରେ ରଖିବା ପାଇଁ ଚେଷ୍ଟା କରନ୍ତୁ। ନିଶ୍ଚିତ ଭାବରେ ଏହି ଜାଗର ଉପଲକ୍ଷେ ଆପଣମାନଙ୍କର ମନବାଞ୍ଛା ପୂରଣ ହେବ ଏବଂ ଆପଣମାନଙ୍କର ଆସୁଥିବା ଦିନଗୁଡ଼ିକ ନିଶ୍ଚିତ ଭାବରେ ସୁନା ଭଳି ଚମକିବା ପାଇଁ ଲାଗିବ। ଦର୍ଶକ ବନ୍ଧୁ, ଯଦି ଆପଣମାନେ ବି ମକର ରାଶିର ବ୍ୟକ୍ତି ଅଟନ୍ତି ଏହି ଭିଡ଼ିଓଟିକୁ ଗୋଟେ ଲାଇକ୍ କରି ତଳେ କମେଣ୍ଟ ବକ୍ସରେ ହର ହର ମହାଦେବ କମେଣ୍ଟଟିଏ କରିବା ପାଇଁ ଅନୁରୋଧ। ଧନ୍ୟବାଦ।